ຕື່ນເຊົ້າມາເຂົາໜຶ້ງເຂົ້າ ຖ່າຍຮູບໜຶ້ງເຂົ້າມາໃຫ້ຜົມບາດ ຄັບ ຖ່າຍຮູບໜຶ້ງເຂົ້າ ດຽວນ້ອງຊິໄປວ່າຈັ່ງຊີ້ ຖ້າວ່ານ້ອງບລັອກ ຈາກຫັ້ນມາ ໃນໂທລະສັບນ້ອງກໍມີຄົນທີ່ນ້ອງ ບລັອກ ເບິ່ງ ໂທຕາມ ກໍໄດ້ ພີ່ນ້ອງເອີຍ ວັນທີທີ່ນ້ອງບລັອກລະ ເດືອນທີ່ນ້ອງ ຜົມກໍໄປຢືນຢູ່ດ່ານ ຜົມກໍໄປຖ່າຍຮູບຢູ່ໜ້າດ່ານນີ້ເນາະ FC ເຫັນບໍ່ເນາະ ພີ່ນ້ອງ ແມ່ຮ້າງມີລູກໜຶ່ງນີ້ ມີລູກໜຶ່ງ ແຕ່ວ່າອັນນີ້ ມັນກໍຄົນລະຄົນ ອັນນີ້ນະ ມັນບໍ່ແມ່ນນ້ອງຫົວນີ້ ພີ່ນ້ອງເອີຍ ມັນບໍ່ແມ່ນນ້ອງຫົວນີ້ນະ. ແມ່ຮ້າງມັນກໍ ເອົາເນາະ ພີ່ນ້ອງເອີຍ ກຳລັງວ່າຊິອອກໄປເນາະ ພໍດີວ່າມີອ້າຍເພິ່ນສົ່ງຄລິບສຽງມາເນາະ ພີ່ນ້ອງເອີຍ ເພິ່ນໂທມານີ້ແຫຼະ ພີ່ນ້ອງ ເພິ່ນໂທມາຫາບ່າວໄລ ບ່າວໄລໄດ້ອັດຄລິບສຽງໄວ້ ພີ່ນ້ອງເອີຍ ໄດ້ໃຫ້ທາງນ້ອງຫົວເພິ່ນຟັງ ໃຫ້ຟັງດັງກ້ອງແລ້ວລະ ພີ່ນ້ອງເອີຍ ແຕ່ວ່ານ້ອງຫົວເພິ່ນຈັ່ງໃດເພິ່ນກໍຢືນຢັນວ່າບໍ່ເຄີຍ ບໍ່ຮູ້ຈັກເນາະ ມັນບໍ່ແມ່ນຄວາມຈິງ ນ້ອງກໍບໍ່ຍອມຮັບ ໃຫ້ນ້ອງໄປສາບານຢູ່ໃສກໍໄດ້ ມັນບໍ່ແມ່ນຄວາມຈິງ ນ້ອງວ່າບໍ່ແມ່ນຄວາມຈິງ ພີ່ນ້ອງເອີຍ ສິ່ງທີ່ນ້ອງບໍ່ເຄີຍໄດ້ ສິ່ງທີ່ນ້ອງເພິ່ນບໍ່ເຄີຍໄດ້ກະ ນ້ອງເພິ່ນຢາກອອກມາອະທິບາຍເດ້ ພີ່ນ້ອງເອີຍ ເພາະວ່າມັນບໍ່ແມ່ນເລື່ອງຈິງ ພີ່ນ້ອງເອີຍ ນ້ອງເພິ່ນວ່າອອກກ້ອງເລີຍກໍໄດ້ ເພິ່ນວ່າເນາະ ທີແລກບ່າວໄລຖາມຫຼັງໄມແລ້ວ ພີ່ນ້ອງເອີຍ ແຕ່ວ່ານ້ອງເພິ່ນວ່າມັນບໍ່ແມ່ນຄວາມຈິງ ແລະ ນ້ອງເພິ່ນຢາກຮູ້ວ່າຜູ້ນີ້ເປັນໃຜ ນີ້ ຟັງເດີ ເພິ່ນ ອ້າຍຜູ້ນີ້ນີ້ໂທມາຫາບ່າວໄລວ່າ ທາງນ້ອງຫົວນີ້ນັດກັບອ້າຍເພິ່ນວ່າ ໃຫ້ອ້າຍເພິ່ນຂ້າມມາ ແລະ ເຊົ່າໂຮງແຮມຖ້າ ແລະ ນ້ອງຫົວນີ້ຊິລົງໄປຫາຢູ່ສະຫວັນ ອ້າຍເພິ່ນຂ້າມມາແຕ່ມົກເນາະ ແລະ ວ່າເປັນຫຍັງຄືບໍ່ບອກ ຜົມຈະໄດ້ໂອນເງິນໄປໃຫ້ ວ່າເຈົ້າຂອງບໍ່ມີເງິນ ກ່ອນໜ້ານັ້ນຜົມໂອນໄປແລ້ວເດ້ ສອງມື້ ຜົມໂອນໄປໃຫ້ 1000 ກວ່າບາດ ຄັບ 1000 ກວ່າບາດ ທີ່ວ່າໄປຢ້ຽມພໍ່ ຄັນວ່າຊິໄປຢ້ຽມພໍ່ ຜົມຊິໂອນໄປໃຫ້ອີກ ຜົມວ່າຈັ່ງຊີ້ ເປັນຫຍັງຄືບໍ່ບອກອ້າຍ ກໍເລີຍວ່າຈັ່ງຊີ້ ອໍ ນີ້ແຫຼະ ນ້ອງຫົວຄົນດຽວນີ້ນະ ທາງອ້າຍນີ້ໄດ້ ແມ່ນ ຄຸຍກັບນ້ອງເພິ່ນເປັນສ່ວນໂຕ ແລະ ທາງອ້າຍນັດວ່າໃຫ້ນ້ອງ ທາງອ້າຍຊິຂ້າມມາຫາເພິ່ນວັນທີ 26 ເດືອນໃດອ້າຍ? ເດືອນນີ້ລະ ເດືອນຜ່ານມາຫັ້ນຫວາ ເດືອນຜ່ານມາ ເດືອນທີ່ໄອ້ສິ້ນໄປເມື່ອກີ້ນີ້ບໍ່ຄັບ? ເອີ ໃຊ່ ໃຊ່ ກຳລັງຊິນອນ ນັ້ນລະ ວັນທີ 26 ຜົມໄປຮອດ ຜົມໝົດເງິນເທົ່າໃດ ໝົດເງິນເປັນໝື່ນກວ່າບາດພຸ້ນ ເດືອນທີ່ສິ້ນໄປ ຜົມໄປນອນລໍ ຜົມໄປເຊົ່າ ໄປຢ້ຽມພໍ່ເດືອນ 10 ຣີສອດນອນຢູ່ຫັ້ນ ທາງອ້າຍຂຶ້ນມາຮອດໃສຄັບ? ຂຶ້ນມາຮອດເຊໂປນພີ້ບໍ່ຄັບ? ຮອດດ່ານ ຮອດດ່ານ ຮອດເຄຍດ່ານ ນ້ອງ ໃນເຟສທີ່ລາວສົ່ງຄລິບມາ ສົ່ງມາໃຫ້ບ່າວໄລ ມັນກໍແມ່ນເຟສ ໂອ້ ແມ່ນ ແມ່ນ ພີ່ນ້ອງ ແຕ່ວ່າຮູບ ຢູ່ດ່ານມຸກດາຫານນີ້ບໍ່ຄັບ? ຮູບທີ່ວ່າເພິ່ນສົ່ງມາ ທີ່ວ່າອຸ້ມກັບລູກ ໃຊ່ ແມ່ນ ແມ່ນ ບໍ່ແມ່ນຮູບນ້ອງຫົວ ພີ່ນ້ອງ ຄົນລະທີບເລີຍ ເພິ່ນສົ່ງຮູບມາຢູ່ ດຽວ ຢູ່ເຊໂປນ ມັນໄກເດ້ຄັບ ນ້ອງເພິ່ນກໍຄືຊິໄປບໍ່ໄດ້ ຮູ້ຈັກຢູ່ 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 ເພາະວ່າຜົມໂອນເງິນໃຫ້ເຂົານະ ເຂົາບອກວ່າເຂົາຊິເໝົາລົດມາ ມັນມີ ເຂົາຊິໂອນເງິນ ໂອນເງິນໄປແລ້ວ ໂອນເງິນໄປ ນ້ອງເຂົາບອກວ່າຊິເໝົາລົດມາເອງ ແລ້ວກໍທີ່ເຫຼືອອ້າຍສົ່ງມາເພີ່ມເດີ ໜູຊິເອົາໄວ້ໃຫ້ແມ່ ວ່າຈັ່ງຊີ້ ອີກເຄິ່ງໜຶ່ງ ວ່າຈັ່ງຊີ້ ຜົມກໍເລີຍ ຫາເຂົາ ໂອນໄປໃຫ້ ເຂົາເປີດກ້ອງວ່າແມ່ນໜ້ານ້ອງແທ້ໆ ຜົມກໍບໍ່ໝັ້ນໃຈເທື່ອແລກນະ ຄືບໍ່ໂທຫາເຂົາ ກໍລອງເບິ່ງ ຊ່ຳໆຊື້ຫວຍ ກໍເລີຍວ່າເທົ່ານັ້ນ ຕົວະນ້ອງຕົວະ ເຖິງນ້ອງຊິຈົນ ນ້ອງກໍມີສັກສີຄືກັນເດ້ ຄັນນ້ອງເວົ້າຈັ່ງຊັ້ນ ຜົມກໍບໍ່ນັ້ນດອກ ຜົມກໍບໍ່ໃຄ່ສົນໃຈຢູ່ແລ້ວ ເລື່ອງໝູ່ນີ້ ຄັບ ເສຍໃຜກໍເສຍ ຜົມວ່າ ແຕ່ວ່ານ້ອງເຂົາເວົ້າເປັນຄວາມຈິງ ຄັບ ແລ້ວເບິ່ງໃນແຊັດຜົມເດ ມີບໍ່ທະເລາະກັນ ບໍ່ມີຈັກເທື່ອ ຂ້ອຍເບິ່ງ ເອີ້ນກັນກັບຜົວເມຍທຳມະດາ ເຈົ້າເອີ້ນ ເວົ້າ ເຂົາກໍຍອມຮັບອີ່ຫຍັງທຸກຢ່າງ ບໍ່ແມ່ນຜົມດຣາມາ ນ້ອງບໍ່ເຄີຍເຊັດນຳເຂົາ ຄັນວ່າບໍ່ມັກບໍ່ຮັກກັນ ທະແລງເຂົາບລັອກຜົມໄປແລ້ວ ແລ້ວຈູ່ໆມື້ນັ້ນຜົມໄປຄຸຍກັນ ແຊັດທີ່ເຂົາຄລິບ ຜົມອອກຈາກ ສົ່ງມາໃຫ້ ເພຈ ຜົມ ເຟສຫັ້ນບໍ່ແມ່ນເຟສນ້ອງ ບໍ່ແມ່ນ ຜົມ ພີ່ນ້ອງ ແລ່ນລົດຈັກ ດຽວ ທີ່ໄປຄັ້ງກ່ອນ ຜົມກໍໄປເດ້ ພີ່ນ້ອງ ເບິ່ງຫັ້ນ ແຕ່ວ່າຜົມ ເບິ່ງທັງສອງບ່າວຈັນກໍ ບໍ່ໄດ້ໄປຫານ້ອງຫົວ ຂຶ້ນຢູ່ເຟສນ້ອງຫັ້ນນະ ໄປບໍ່ເຖິງ ແລ້ວກໍເຟສຂອງນ້ອງຫົວ ບໍ່ແມ່ນ ຜົມເລີຍກັບມາກາງທາງ ແລ້ວຮອບນີ້ນ້ອງຫົວເລີຍບອກຜົມວ່າ ມາອ້າຍມາ ກໍເລີຍໄປ ໄປແລ້ວບັດນີ້ ຕື່ນເຊົ້າມາເຂົາໜຶ້ງເຂົ້າ ຖ່າຍຮູບໜຶ້ງເຂົ້າມາໃຫ້ຜົມບັດ ຖ່າຍຮູບໜຶ້ງເຂົ້າ ດຽວນ້ອງຊິໄປວ່າຈັ່ງຊີ້ ຖ້າວ່ານ້ອງບອກ ຈາກຫັ້ນມາ ຜົມກໍໂທ ມີຄົນທີ່ນ້ອງບອກ ຫາ ໂທຕາມ ບໍ່ຕິດ ວັນທີທີ່ນ້ອງບອກລະ ເດືອນທີ່ນ້ອງບອກ ຜົມກໍໄປຢືນຢູ່ດ່ານ ຜົມກໍໄປຖ່າຍຮູບຢູ່ໜ້າດ່ານນີ້ເນາະ ດ່ານມຸກດາຫານນະ ນັ້ນລະ ຜົມຖ່າຍຮູບຖ່າຍຫຍັງ ຜົມກໍກັບມາແລ້ວຫ້ອງພັກ ຄັບ ບັນຊີທີ່ບລັອກ ກໍນ້ອງຫົວທີ່ວ່າໄປຖ່າຍທຳກັນນັ້ນນະ ຊື່ເຟສເພິ່ນຈັກຊື່ຈັ່ງໃດລະ ບໍ່ແມ່ນ ບໍ່ແມ່ນ ດຽວຈຶ່ງເຂົ້າໃໝ່ນີ້ນະ ຊື່ເຟສເພິ່ນ ເບິ່ງຢູ່ນະກີ້ນີ້ ໃສ່ ແນວມັນບໍ່ແມ່ນ ນ້ອງກໍບໍ່ຍອມຮັບ ມັນບໍ່ແມ່ນເດ້ ມັນບໍ່ແມ່ນ ເຮົາກໍຕ້ອງອອກມາອະທິບາຍພີ່ນ້ອງເອີຍ ມັນບໍ່ແມ່ນຄວາມຈິງເນາະ. ໃສ່ລະ ຫາມັນກັນ ລັບແລ້ວຕົວນີ້ກະ ດຽວຊິໃຫ້ເບິ່ງຮູບທີ່ເພິ່ນສົ່ງມາໃຫ້ທາງບ່າວໄລຫາພີ່ນ້ອງເອີຍ ບໍ່ແມ່ນຮູບຂອງນ້ອງຫົວອີກ ແຕ່ວ່າເພິ່ນຢືນຢັນວ່າເປັນນ້ອງຫົວ ບ່າວໄລກໍຍັງງົງຢູ່ ກໍຄຸຍກັນໄປດົນເຕີບແຫຼະ ທາງບ່າວໄລຈຶ່ງໄດ້ອັດຄລິບສຽງໄວ້ ແລ້ວມາຖາມທາງນ້ອງຫົວເພິ່ນ ເພິ່ນບອກວ່າ ເອົາອັນເຟສໃຫ້ນ້ອງເພິ່ນເບິ່ງກໍໄດ້ ດຽວນ້ອງເພິ່ນຊິຮູ້ເອງດອກ ແຕ່ວ່າເອົາໃຫ້ເບິ່ງແລ້ວນ້ອງເພິ່ນກໍບໍ່ຮູ້ຈັກ ໃຫ້ນ້ອງເບິ່ງແລ້ວ ໃຫ້ FC ເບິ່ງວ່າແມ່ນຮູບນ້ອງແທ້ໆບໍ່? ຢູ່ໃສວະກີ້ນີ້? ຄົນທີ່ລາວແຄປມາ ລາວແຊັດອັນຮູບອັນທີ່ອຸ້ມລູກຫັ້ນນະ ມັນແມ່ນໜ້ານ້ອງແທ້ຊະບໍ່? ນັ້ນແຫຼະ ນ້ອງຕັນຍົງ ນ້ອງໄຊໂທມາ ຮັບນ້ອງໄຊກ່ອນເດີແປັບໜຶ່ງ ໂດຍ ນ້ອງໄຊ ມາບໍ່? ອັນ ໄປເຮືອນເຈົ້າຫັ້ນບໍ່? ໂດຍ ໂດຍ ດຽວລາວເວົ້າອອກໄປ ດຽວຊິໄປຢ້ຽມ ດຽວຊິໄປຢ້ຽມຢູ່ ໂດຍ ໂດຍ ໂອເຄ ໂດຍ ໂອເຄ ບ່າວໄລບອກນ້ອງ ບ່າວໄລບອກນ້ອງໄຊວ່າຊິໄປຢ້ຽມທາງແມ່ຕູ້ເພິ່ນ ພີ່ນ້ອງເອີຍ. ເອົາ ໃສ່ລະເພດເພິ່ນກິນ ໂອ້ຍ ຫາບໍ່ພໍ້ແລ້ວບາດນີ້. ກີ້ນີ້ເຫັນເພິ່ນອອນຢູ່ ໃສ່ເດ້ບາດ ຫາບໍ່ພໍ້ຊ້ຳ ຮູບໄກ່ນະ ເອົາເຂົ້າຢູ່ເນາະ ກິນນີ້ເນາະ ອັນນີ້ບໍ່ວະ? ເບິ່ງ ບໍ່ແມ່ນ ເບິ່ງເຮົາຈື່ຊື່ເຟສ ຈື່ບໍ່? ເມື່ອກີ້ນີ້ບໍ່ໄດ້ໃຫ້ເຮົາເບິ່ງ. ແກງຫຍັງອັນນີ້ນະ? ແກງ ແກງໜູ. ໂອ້ ເບິ່ງຊີມເບິ່ງກັນພີ່ນ້ອງເອີຍ ກິນເຂົ້າກຳລັງຊິແຊບເນາະ ນ້ອງຫົວ. ແກງໜູຫຼືແກງໝູ? ແກງໜູ ໜູ. ແຊບໆ ເຫັນບໍ່? ເພິ່ນວ່າຢາກໃຫ້ນ້ອງເພິ່ນຮັບຄວາມຈິງແດ່ ເພິ່ນວ່າເນາະ ແຕ່ວ່າກໍບໍ່ໄດ້ຊິນັ້ນນະ ຮູບທີ່ເພິ່ນສົ່ງມານະ ບໍ່ແມ່ນຮູບນ້ອງຫົວ ພີ່ນ້ອງເອີຍ. ມາສົ່ງໃບສະລິບໂອນເງິນຫັ້ນກະ ບໍ່ຮູ້ວ່າເພິ່ນໂອນໃຫ້ໃຜ ເຮົາກໍບໍ່ຮູ້ ພີ່ນ້ອງເອີຍ ຫຼືວ່າເພິ່ນຢາກ ເພິ່ນຄິດຈັ່ງໃດ ເຮົາກໍບໍ່ຮູ້ ພີ່ນ້ອງ. ກໍເລີຍຖາມທາງນ້ອງເພິ່ນ ນ້ອງເພິ່ນວ່າບໍ່ເຄີຍ ສາບານກໍໄດ້ວ່າເນາະ. ເຫັນບໍ່? ເບິ່ງ ແນວນ້ອງບໍ່ເຄີຍໄດ້ ໃຫ້ນ້ອງໄປສາບານຢູ່ໃສກໍໄດ້ ນ້ອງຍອມ. ຢູ່ບໍ່ໄກປານໃດນະ. ກິນນີ້ເຂົ້າຢູ່ເນາະ ກິນນີ້ເນາະ. ກິນ ກິນ ກິນເຂົ້າຮະ ບໍ່ຕ້ອງຄິດຫຼາຍ. ເຮົາບໍ່ໄດ້ເຮັດຫຍັງ ເຮົາບໍ່ຕ້ອງຄິດ ໃນເມື່ອເຮົາບໍລິສຸດໃຈເນາະ. ນີ້ເດ້ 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 ນີ້ ເອົາໃຫ້ FC ເບິ່ງວ່າຮູບທີ່ລາວສົ່ງໃຫ້ນະ ມັນແມ່ນນ້ອງແທ້ບໍ່? ເບິ່ງຕອນທີ່ເຂົາເຊັດນະ. ນີ້ຮູບນີ້ບໍ່ແມ່ນຮູບນ້ອງຫົວນີ້ພີ່ນ້ອງ. ແມ່ນ. ນີ້ ຮູບນີ້ບໍ່ແມ່ນຮູບນ້ອງຫົວ. ຫົວຈາກ ຫົວຢາກນອນດ້ວຍຈັງ ຂຽນຫາເດ້ ມາຕິລະ ວັນນີ້ກໍວັນເກີດໜູດ້ວຍນະ. ແຕ່ບໍ່ຮອດ ຍັງບໍ່ຮອດວັນເກີດເຈົ້າເນາະ. ວັນເກີດນ້ອງເດືອນ 4. ເອີ ເດືອນ 4 ພຸ້ນພີ່ນ້ອງເອີຍ. ພີ່ຢ່າລືມລ້ຽງວັນເກີດໃຫ້ໜູດ້ວຍນະ. ສຸກສັນວັນເກີດເມຍຈ້າ. ນີ້ພີ່ນ້ອງເອີຍ. ມັນກະໂພດເນາະ. ທາງຜູ້ນີ້ຕອບມາວ່າ ຈ້າຜົວ. ນີ້ພີ່ນ້ອງເອີຍ ແຕ່ຮູບໂປຣໄຟລ໌ບໍ່ແມ່ນນ້ອງຫົວພີ່ນ້ອງເອີຍ. ພໍ່ຢ່າລືມລ້ຽງວັນເກີດໃຫ້ເມຍດ້ວຍນະ ຖ້າຜົວຮັກເມຍຈິງ. ເຄີຍ ແລ້ວຮູບທີ່ເຂົາສົ່ງ ເຄີຍພິມໄປແນວນີ້ຢູ່ບໍ່? ບໍ່ເຄີຍ. ບໍ່ເຄີຍເນາະ. ບໍ່. ແຕ່ວ່າຮູບທີ່ເພິ່ນແຄປມານີ້ ເປັນຮູບຂອງນ້ອງຫົວພີ່ນ້ອງເອີຍ. ຮູບທີ່ເພິ່ນແຄປມາ ໃນແຊັດຫັ້ນນະ. ແຕ່ວ່າໃນແຊັດນະ ບໍ່ແມ່ນນ້ອງຫົວ. ລາວແຄປຮູບໂຕນີ້ນະ ແມ່ນທາງສອງບ່າວລາວ. ແມ່ນໆ ນີ້ໆ. ນ້ອງໄປສົ່ງແມ່ໄປຢ້ຽມພີ່ນ້ອງບໍ່ສະບາຍ. ອັນນີ້ກະ ນີ້ແຄປຢູ່ໃນຂ້າງຫ້ອງນ້ຳນີ້ ນີ້ພີ່ນ້ອງເອີຍ. ເພິ່ນແຄປເອົານີ້ນະ ເຮົາ ແຄປເອົາ ແລ້ວກະເອົາມາຫຼັກຖານ. ນ້ອງປູກຜັກ. ນີ້ໆ ທີ່ເພິ່ນສົ່ງມາໃຫ້ນີ້ ນີ້ເພິ່ນວ່າ ມັນຄືນ້ອງຫົວຊະບໍ່? ຄືນ້ອງຫົວນີ້ພີ່ນ້ອງເອີຍ. ນີ້ຢູ່ກັບລູກພີ່ນ້ອງ ມັນບໍ່ແມ່ນເນາະພີ່ນ້ອງເອີຍ. ເພິ່ນວ່ານ້ອງຫົວນີ້ ນີ້ແຫຼະຮູບໜ້າປົກຂອງຜູ້ຊື່ເຟສສຸດຈະທົນເນາະ. ຄົນລະທາງ. ວ່າມັນແມ່ນຊື່ນ້ອງຫັ້ນນະ ເຂົາຕົວະວ່າຊື່ນ້ອງ ວ່າເປັນນ້ອງ. ຜູ້ນີ້ອາດຈະເປັນຊື່ຫົວຈິງໆກໍໄດ້ເນາະ ເພາະວ່າມັນກໍມີຫຼາຍຊື່ພີ່ນ້ອງ. ເພິ່ນກໍສົ່ງສະລິບໂອນເງິນອີ່ຫຍັງມາໃຫ້ວາໄລເບິ່ງພີ່ນ້ອງເອີຍ. ແລະເຂົາເວົ້າວ່ານ້ອງບລັອກເຟສ ນ້ອງຊິໃຫ້ FC ເບິ່ງໃນບັນຊີທີ່ນ້ອງບລັອກຄົນຫັ້ນ ແຕ່ລະຄົນຫັ້ນນະ ມັນມີຊື່ເຟສລາວຊະບໍ່ໃນນີ້ ໃຫ້ບ່າວໄລເບິ່ງວ່າມັນຊິມີຢູ່ບໍ່ ວັນທີທີ່ເຮົາບລັອກ ແລ້ວກໍເດືອນເຮົາບລັອກ ອັນນັ້ນມັນຊິບອກ ມັນຊິຂຶ້ນໃນນີ້ ແຕ່ນີ້ມັນບໍ່ມີ ມັນບໍ່ເຫັນຊື່ເຟສລາວ. ບໍ່ມີ ບໍ່ມີ ເບິ່ງແລ້ວ ບໍ່ມີ. ເພິ່ນກໍສົ່ງມາໃຫ້ ມີແຕ່ເດືອນ 4 ເດືອນ 5 ເດືອນ 7 ເດືອນ 8. ນີ້ພີ່ນ້ອງເອີຍ ມັນບໍ່ແມ່ນຮູບນ້ອງຫົວເນາະ ມັນຄົນລະຄົນກັນພີ່ນ້ອງເອີຍ. ກ່ອນອ້າຍຊິໂອນເງິນ ອ້າຍກໍຕ້ອງເບິ່ງດີໆແດ່ວ່າມັນແມ່ນຮູບນ້ອງຊະບໍ່. ອີກນີ້ກໍເປັນອີກເຟສໜຶ່ງອີກ ສຸດຈະທົນຄົນລະທາງນີ້ ອີກຄົນໜຶ່ງອີກນີ້. ໂອ້ ພໍ່ໃຫຍ່ນີ້ ພໍ່ໃຫຍ່ນີ້ມົ້ວບໍ່ນີ້ເນາະ. ນີ້ເພິ່ນສົ່ງໃບສະລິບອີ່ຫຍັງມານີ້ ນີ້ ອີ່ຫຍັງເພິ່ນ ພີ່ໄປຫາໝົດ ໄມ່ມີຈິງ ທຳໄມພີ່ໄປຫາໄມ່ມາຫາພີ່. ບອກນ້ອງໃຫ້ນ້ອງເວົ້າຄວາມຈິງໃຫ້ນ້ອງຍອມຮັບ ນ້ອງກໍບໍ່ຍອມຮັບແລ້ວເນາະ ນ້ອງກໍ ພີ່ ນ້ອງບໍ່ໄປອັນນັ້ນແທ້ໆ ຫາໝົດເງິນເປັນໝື່ນ ໜູໄປແລ້ວແຕ່ຝົນຕົກ ມາໃໝ່ໄດ້. ເຈົ້າບໍ່ເຄີຍຮູ້ເພິ່ນເນາະ? ບໍ່ ເຟສລາວນ້ອງກໍບໍ່ເຄີຍໄດ້ ຖ້າວ່າແມ່ນນ້ອງບລັອກ ມັນກໍເຫັນແຫຼະເນາະ ມັນກໍຂຶ້ນໃນນີ້ ຄົນທີ່ນ້ອງບລັອກຫັ້ນນະ. ໂດຍ ຢ້ານວ່າລາວພິມເຟສສາວຫົວ ແລ້ວກໍມັນບໍ່ຖືກເຟສສາວຫົວ ລາວກໍ ມັນຖືກເຟສຄົນອື່ນ ລາວກໍເອົາໄປມົວ ລາວກໍທັກໄປມົວ ທັກ ແລ້ວນ້ອງ ແຕ່ເຟສຂອງນ້ອງຮົ່ວຕັ້ງແຕ່ເລີ່ມຮູ້ຈັກກັບນ້ອງເພິ່ນນີ້ກະ ລາວໃສ່ໜ້າປົກຢູ່ບົນທາງ ແມ່ນພີ່ນ້ອງເອີຍ ນ້ອງຖ່າຍຮູບ ແລ້ວກໍໃສ່ກາຕູນ ຢືນ ຢູ່ບົນ ແລ້ວກໍຊື່ເຟສມັນກໍເປັນພາສາ ພີ່ນ້ອງ ບໍ່ເປັນພາສາອັງກິດເນາະ ແມ່ນ ບໍ່ແມ່ນພາສາໄທ ຫຼັງເດືອນນັ້ນແຫຼະ ນ້ອງກະໃຫ້ບ່າວຈັນເອົາຂຶ້ນໜ້າເຟສນ້ອງ ແລ້ວນ້ອງກະປ່ຽນເປັນພາສາອັງກິດ ນ້ອງ ແຕ່ທັງສອງບ່າວຈັນມັນກະເຫັນຢູ່ວ່າ ອັນຄລິບອັນທີ່ບ່າວຈັນເອົາຂຶ້ນຮູບລູກນ້ອງກັບນ້ອງຫັ້ນນະ ໂດຍ ມັນກະຕ່າງກັນກັບຮູບຜູ້ນີ້ກັບລູກລາວ ແມ່ນ ຕ່າງ ຕ່າງພີ່ນ້ອງ ບໍ່ແມ່ນນ້ອງຮົ່ວເດີແຫຼະພີ່ນ້ອງເອີຍ ທາງບ່າວໄລກໍເລີຍມາຖາມນ້ອງເພິ່ນເພື່ອຄວາມ ໃຫ້ນ້ອງຍອມຮັບຄວາມຈິງ ນ້ອງກໍບໍ່ກ້າຍອມຮັບແລ້ວເນາະ ນ້ອງບໍ່ເຄີຍໄດ້ ແລະນ້ອງກໍບໍ່ເຄີຍແຊັດນຳລາວຊ້ຳ ເຟສລາວນ້ອງກໍບໍ່ເຄີຍໄດ້ ດຽວຊິໃຫ້ເບິ່ງຮູບລາວເດີ ໃນວັນນັ້ນລາວມາຄອມເມັນວ່ານ້ອງ ລາວໂອນເງິນໃຫ້ນ້ອງ ນ້ອງກໍຕົກໃຈແລ້ວເນາະ ນ້ອງບໍ່ເຄີຍໄດ້ ເງິນທີ່ນ້ອງເຄີຍໄດ້ທັງສອງບ່າວໄລນັ້ນ ນ້ອງຍອມຮັບນ້ອງໄດ້ ແລະວ່າຕອນນ້ອງໄປຫາພໍ່ ລົງໄປຫາພໍ່ລະ ຜູ້ໃຫຍ່ໃຈດີທັງສອງບ່າວໄລ ແລ້ວກໍບ່າວລາວໂອນ ແມ່ນພີ່ນ້ອງເອີຍ ກະ ພໍ່ທອງວັນລາວໂອນມາໃຫ້ ແມ່ນ ນີ້ເດ້ຮູບເພິ່ນ ນ້ອງບໍ່ຮູ້ ນີ້ພີ່ນ້ອງເອີຍ ດຽວຊິໃຫ້ເບິ່ງຮູບຕົວຈິງແຈ້ງ ເນ່ຍ ນ້ອງບໍ່ເຄີຍໄດ້ ນ້ອງກໍບໍ່ກ້າຍອມຮັບລະ ສ່ຳນີ້ແກ້ວກໍຊິຈີບບໍ່ ສ່ຳນີ້ ບໍ່ ຈີບບໍ່ນ້ອງຈັນ ນີ້ພີ່ນ້ອງເອີຍ ມັນກໍສ່ຳພໍ່ເຖົ້າເຮົາສ່ຳນີ້ ຈັກວ່າເຖົ້າກວ່າພໍ່ເຈົ້າອີກບໍ່ ແມ່ນ ລຸ້ນພໍ່ເຖົ້າເຮົາອີກ ລຸ້ນພໍ່ເຖົ້າ ຖ້າວ່າຊິມັກເຮົາ ດີກວ່າເຮົາເອີ້ນພໍ່ດີກວ່າ ເອີ້ນເປັນລູກເປັນພໍ່ກໍເອົາກໍໄດ້ ນີ້ພີ່ນ້ອງເອີຍ ທາງນ້ອງຫົວເພິ່ນຢືນຢັນວ່າບໍ່ແມ່ນເນາະພີ່ນ້ອງເອີຍ ແຕ່ເຮົາເບິ່ງໜ້າປົກທີ່ເພິ່ນແຊັດກັນຫັ້ນກະ ມັນບໍ່ແມ່ນຮູບຂອງນ້ອງເລີຍພີ່ນ້ອງເອີຍ. ເອົາ ກະດີແລ້ວເນາະ ທີ່ບໍ່ແມ່ນ ທາງອັນ ແຕ່ຄົນທີ່ເຂົາຊິໃຫ້ເງິນນັ້ນ ເຂົາເຕັມໃຈໃຫ້ ເຂົາກໍໃຫ້ ນ້ອງກໍເອົາ ຖ້າວ່າບໍ່ເຕັມໃຈ ນ້ອງກໍບໍ່ໄດ້ວ່າຫຍັງ ໂດຍ ເພາະວ່າເປັນເງິນເຂົາເດ້ ແມ່ນ ບໍ່ແມ່ນເງິນເຮົາ ເຮົາຊິມາຂູ່ເອົາຊື່ໆ ເຂົາເຮັດວຽກ ເຮົາກໍຄືກັນ ບັດຕອນເຮົາເຮັດວຽກໜັກ ຫັ້ນນະ ເພິ່ນວ່າ ເຂົາຊິມາຂໍຊື່ ໆ ນ້ອງຫົວແມ່ຮ້າງ ເພິ່ນວ່າເນາະພີ່ນ້ອງ ແມ່ຮ້າງ ມີລູກໜຶ່ງນີ້ ມີລູກໜຶ່ງ ແຕ່ວ່າອັນນີ້ ມັນກໍຄົນລະຄົນ ອັນນີ້ນະ ມັນບໍ່ແມ່ນນ້ອງຫົວນີ້ພີ່ນ້ອງເອີຍ ມັນບໍ່ແມ່ນນ້ອງຫົວນີ້ນະ ແມ່ຮ້າງມັນກໍມີຫຼາຍແມ່ຮ້າງ ເບິ່ງໃນຮູບ ນີ້ເດ້ ເຈົ້າຮູ້ຈັກບໍ່? ເຈົ້າເຄີຍຮູ້ຈັກບໍ່? ຄົນແຖວບ້ານເຈົ້າບໍ່? ບໍ່ ມັນຄືກັນຊະບໍ່ນີ້ນະ ຄືກັນບໍ່? ບໍ່ຄືເນາະ ນີ້ ມັນຫຍັງ ລູກເຂົານີ້ກໍບໍ່ຄືລູກສາວຫົວ ບໍ່ແມ່ນກໍດີແລ້ວເນາະ ເພິ່ນສົ່ງໃຫ້ມີ 2,500 2,500 2,500 ອັນນີ້ 500 ແລະ ທາງອັນ ທາງເພິ່ນເວົ້າວ່າເຈົ້ານີ້ຊິໂອນໃຫ້ 200 ເຈົ້າບອກວ່າມັນບໍ່ພໍຄ່າເນັດ ເພິ່ນນະ ນ້ອງບໍ່ເຄີຍ ຕັ້ງແຕ່ອັນ ແຕ່ວ່ານ້ອງເພິ່ນຊິເອົາອັນເລກບັນຊີໄທມາແຕ່ໃສເນາະພີ່ນ້ອງເອີຍ ນ້ອງບໍ່ຮູ້ຮອດເລກບັນຊີຊ້ຳ ແຕ່ລະເທື່ອອັນອ້າຍຜູ້ໃຫຍ່ ເພາະວ່ານ້ອງເພິ່ນໄປເປີດບັນຊີກໍຍັງບໍ່ທັນໄດ້ເລີຍພີ່ນ້ອງເອີຍ ຂະໜາດຊິເປີດບັນຊີລາວເຮົາກໍຍັງບໍ່ທັນໄດ້ ແຮ່ງຕິດບັນຊີໄທນ້ອງຊິເອົາມາແຕ່ໃສ ກໍຍັງງຶດຢູ່ພີ່ນ້ອງ ອາດຈະຜິດຄົນແດ່ເດີອ້າຍເດີເນາະ ໜ້າຈະບໍ່ແມ່ນນ້ອງຫົວຜູ້ນີ້ແລ້ວລະພີ່ນ້ອງເອີຍ ຊື່ ນ້ອງຫົວຄົນອື່ນ ຊື່ ອາດຈະຊື່ດຽວກັນ ແຕ່ວ່າບໍ່ແມ່ນໜ້າດຽວກັນ ໂດຍ ອາດຈະເປັນຊື່ດຽວກັນ ຊື່ຫົວຄືກັນເນາະ ມັນຄົນລະຄົນ ອາດຈະແມ່ຮ້າງຄືກັນ ອ້າຍກໍເຂົ້າໄປເບິ່ງຄລິບ ມັນກໍບໍ່ແມ່ນໜ້າຄືກັນ ວ່າຄົນໃນແຊັດຫັ້ນ ຮູບລາວຫັ້ນມັນເປັນແບບໃດ ແລ້ວຮູບນ້ອງໃນຄລິບຫັ້ນມັນເປັນແບບໃດ ໜ້າມັນກໍຕ່າງກັນຕົວະເນາະ ເພິ່ນບອກວ່າເພິ່ນເຄີຍໂທ ວິດີໂອຄໍຫາເຈົ້າ ເພິ່ນວ່າ ໜ້າມີສິວ ເພິ່ນວ່າ. ນີ້ນະ ໜ້ານ້ອງມີສິວຊະບໍ? ແຕ່ວ່າຮູບຜູ້ນີ້ນີ້ມີອີ່ຫຼີນີ້ ພີ່ນ້ອງເອີຍ. ແມ່ນເນາະ. ແລ້ວນ້ອງກໍມີຂີ້ແມງວັນໃນລາວມີຊະບໍ? ນ້ອງອາຍອ. ແຕ່ວ່າຮູບຜູ້ນີ້ນີ້ມີອີ່ຫຼີສິວນີ້ ນີ້ ເຫັນບໍ່? ແທບຈະບໍ່ມີແມງວັນເລີຍ. ນີ້ ແຖວນີ້ ແມງວັນກໍບໍ່ມີ. ອັນນີ້ຂີ້ແມງວັນ ນີ້ ອັນນີ້ ແມງວັນກໍຫຼາຍ. ມີຂີ້ແມງວັນອັນນີ້ ພີ່ນ້ອງເອີຍ ບໍ່ແມ່ນສິວ. ແລ້ວຕາກໍດຽວກັນຊະບໍ? ຈະມູກກໍດຽວກັນ. ຜົມຫັ້ນດຽວກັນຊະບໍ? ຜົມສີແດງ. ຜົມສີແດງ ແລ້ວນ້ອງຫັ້ນຜົມສີດຳ. ອ້າຍກໍເບິ່ງແດ່ດູ. ດັງກະແມບ ອັນນີ້ໄດ້ດັງແມບບໍ່ນີ້? ບໍ່ ຂ້ອຍງາມ. ເອົາ ບໍ່ຕ້ອງກຸ້ມອົກກຸ້ມໃຈເນາະ ໃນເມື່ອເຮົາບໍລິສຸດໃຈ ເຮົາບໍ່ໄດ້ເຮັດ. ນ້ອງບໍ່ໄດ້ກຸ້ມອົກກຸ້ມໃຈ ແຕ່ວ່າລາວມາເມັ້ນຕະຫຼອດຫັ້ນນະ. ແລະສິ່ງທີ່ນ້ອງບໍ່ເຄີຍມີຈາກເຂົາ ແລ້ວເຂົາກໍມາເວົ້ານ້ອງຫັ້ນນະ. ສິ່ງທີ່ອັນເປັນຄົນທີ່ເສຍຫາຍກໍແມ່ນນ້ອງນະ ຕົວເນາະ. ໂດຍ. ເຂົາ ບາງຄົນທີ່ເຂົາເຂົ້າໃຈຜິດ ອັນວ່າແມ່ນນ້ອງແທ້ໆ. ໂດຍ. ບາງຄົນອັນເຂົາອາດຊິບໍ່ຮູ້ຫັ້ນນະ. ນີ້ ເຖິງນ້ອງຊິບໍ່ມີ ນ້ອງ ໜ້າປົກບໍ່ແມ່ນນ້ອງຫົວ 100% ພີ່ນ້ອງເອີຍ ທີ່ເພິ່ນສົ່ງມາໃຫ້ວ່າຜູ້ນີ້ ເພິ່ນວ່າເນາະ ພີ່ນ້ອງເອີຍ. ລາວໄປເບິ່ງແດ່ໄດ໋ວ່າເປັນເຈົ້າບັດນີ້ເນາະ. ອັນຮູບໜ້າປົກມັນກໍຍັງບໍ່ແມ່ນແລ້ວຫັ້ນນະ. ແລ້ວອ້າຍກໍເຂົ້າໄປເບິ່ງໃນປົກເຟສ ແລ້ວກໍເບິ່ງຄລິບນ້ອງຫັ້ນນະ. ເບິ່ງດູມັນໜ້າມັນຄືກັນຊະບໍ? ກ່ອນຊິໂອນເງິນ ເຫັນວ່າອ້າຍມີເງິນຫຼາຍກໍໄດ້. ນ້ອງຫົວຂອງຂຶ້ນແລ້ວໄດ໋ບາດນີ້ພີ່ນ້ອງເອີຍ. ເອົາ ໜີບໄມແລ້ວ. ສິ່ງທີ່ບໍ່ແມ່ນຄວາມຈິງກໍໃຫ້ນ້ອງເວົ້າຄວາມຈິງ ມັນບໍ່ແມ່ນຄວາມຈິງ ນ້ອງກໍບໍ່ຍອມຮັບແລ້ວເນາະ. ໃຫ້ນ້ອງໄປສາບານຢູ່ໃສກໍໄດ້ ນ້ອງຍອມ. ແຕ່ເບິ່ງນ້ອງເພິ່ນກໍບໍ່ໜ້າຊິນັ້ນດອກພີ່ນ້ອງ. ອີຫຍັງ? ເອີຍເນາະ ເອົາ ຖືວ່າເຮົາກໍມາສະແດງຄວາມບໍລິສຸດໃຈຂອງເຮົາເນາະ. ໂດຍ ເຮົາບໍ່ໄດ້ເຮັດພີ່ນ້ອງເອີຍ. ດີແລ້ວລະ. ວ່າເປັນຫຍັງຄືບໍ່ບອກ ຜົມ ເພິ່ນວ່າມື້ເຈົ້າລົງໄປ ເຂົາກໍຍອມຮັບຜິດ ມື້ເຈົ້າລົງໄປຫາພໍ່ນະ ເປັນຫຍັງຄືຈັ່ງບໍ່ບອກເພິ່ນ ເພິ່ນຊິໄດ້ໂອນເງິນມາໃຫ້ ເພິ່ນວ່າ. ບໍ່ແມ່ນວ່າເພິ່ນໂອນມາໃຫ້ນະ ເພິ່ນວ່າມື້ທີ່ເຈົ້າລົງໄປຢ້ຽມພໍ່ ເປັນຫຍັງຄືຈັ່ງບໍ່ບອກທາງອ້າຍເພິ່ນ ແລ້ວເພິ່ນຊິໄດ້ໂອນເງິນມາໃຫ້. ຕອນນ້ອງລົງໄປຫາພໍ່ຫັ້ນ ນ້ອງບໍ່ເຄີຍແຊັດນຳຄົນທີ່ເຂົາ FC ເຂົາທີ່ຢູ່ຝັ່ງໄທເລີຍ. ນ້ອງບໍ່ເຄີຍແຊັດນຳເຂົາ ເພາະວ່າໄປກໍໄປກັບ ແມ່ນ ທາງ ຕອນໄປນີ້ໄປ ຕອນໄປ ລົດສາຍທາງເນາະ ໄປລົດສາຍທາງ ແລ້ວກັບຫັ້ນກັບນຳເບົາຈັນ ເບົາບຸນ. ຕັ້ງແຕ່ເຮັດງານບ້ານນ້ອງ ຜົມຕິດຕາມນ້ອງໄປຮູດເຂົ້າຮູດຫຍັງ ຜົມກໍຢູ່ ຜົມກໍ ແລ້ວອ້າຍກໍເຂົ້າໄປເບິ່ງໃນຄລິບທັງສອງທີມງານທຸກໆຄົນ ແລ້ວເຫັນຕອນນ້ອງໄປຮູດເຂົ້າ ເຂົາບອກ ນ້ອງໄປຢູ່ໄຮ່. ເຈົ້າເຄີຍໄປຮູດເຂົ້າບໍ່? ຜົມຢາກໃຫ້ຮູ້ຈັກຊື່ວ່າ ມັນເປັນຈັ່ງໃດ. ແຕ່ຊື່ອ້າຍເຄີຍຖ່າຍຄລິບນ້ອງໄປຮູດເຂົ້າ. ອ້າຍນີ້ບໍ່ເຄີຍ ອ້າຍນີ້ ແຕ່ວ່າ ແລ້ວກໍເຂົ້າໄປເບິ່ງທາງຄລິບ ແລະທຸກໆ ອັນສາຍບຸນທັງສອງ ບ່າວບຸນສາລະວັນ ແລະ ບ່າວຈັນ ແລ້ວກໍບ່າວບຸນບ້ານປ່າ. ແຕ່ລາວກໍຍັງບໍ່ໝັ້ນໃຈວ່າໜ້າຕາເຂົາກໍຄືກັບຄົນທີ່ເຈົ້າຖ່າຍ ເພິ່ນວ່າ ໜ້າຕາເຂົາມີແຕ່ສິວ. ມັນກໍຄ້າຍໆກັນ ແຕ່ມັນບໍ່ຄືກັນ. ມີສິວແລ້ວກໍມາຮອບຫຼັງໆນີ້ມາຊື້ຄຣີມຊື້ຫຍັງທານີ້ລະ. ທາງອ້າຍເພິ່ນບໍ່ໄດ້ຖາມບໍ່ເນາະວ່ານ້ອງເພິ່ນຢູ່ບ້ານໃດບ້ານໃດ ພີ່ນ້ອງ? ຈັ່ງວ່ານ້ອງເພິ່ນກໍຄືວ່າໜ້ານ້ອງເພິ່ນກໍຄືຈັ່ງບໍ່ໄດ້ມີສິວນະ ວ່າຢູ່ເມືອງໃດ. ທາງບ່າວໄດ້ຕອບໄປ ພີ່ນ້ອງເອີຍ. ມີສິວຕາມແກ້ມຕາມຫຍັງ. ໂອ້ເນາະ ຄັນມີສິວມັນກໍຖືກມື້ຂຶ້ນ ມັນກໍຂຶ້ນໄດ້ສິວເນາະ. ແມ່ນອອກ ແມ່ນອອກ ຜົມເບິ່ງໝົດນັ້ນລະ ແມ່ເຂົາ. ຄັບ. ແຕ່ກີ້ນ້ອງເຂົາກໍບໍ່ທັນໄດ້ມາຈາກເຮັດງານບໍ່ລະ? ທາງອ້າຍຄຸຍກັບນ້ອງເພິ່ນໄດ້ຈັກເດືອນລະຄັບ? ໂອ້ ຫຼາຍເດືອນຢູ່. ຫຼາຍເດືອນ ຫຼາຍເດືອນເຕີບ. ຫຼາຍເດືອນ ແລະ ອັນນີ້ ໜ້າຈະກ່ອນຖ່າຍທຳລະມັ້ງ. ນ້ອງພໍ້ທີມງານ ຄຸຍກ່ອນຖ່າຍທຳ ກ່ອນທີ່ຊຸອ້າຍເຂົ້າມາພໍ້ອີກວະ. ຄົບກັນຕອນໃດນະຄັບ? ນ້ອງບໍ່ຮູ້ຊ້ຳ ຕອນທີ່ຊຸອ້າຍບໍ່ເຄີຍຖ່າຍນ້ອງ ນ້ອງບໍ່ຮູ້ຮອດເຟສອັນ FC ທີ່ເຂົາຢູ່ຝັ່ງໄທຊ້ຳ. ຄືນ້ອງເຂົາຊິແອັດມາຫາຜົມນີ້ລະ ແອັດເຟສມາ ຜົມກໍເລີຍຕອບຮັບ ຕອບຮັບ. ເພິ່ນວ່າເຈົ້ານີ້ເປັນຄົນທັກຫາ ຖາມຜົມເລື່ອງນັ້ນເລື່ອງນີ້ ຜົມກໍ ເອີ ວ່າ ເຂົາກໍເວົ້າໃຫ້ຟັງວ່າ ເລົ່າຢູ່ນີ້ ຂໍອ້າຍແດ່ ມາເດີ ມາເດີ ເຮົາກໍແບບທີ່ວ່າມັນບໍ່ມີລູກມີເມຍໝົດອະ. ເຮົາກໍ ເອີ ຄຸຍໆໄປ ແຕ່ວ່າ ຄ່າໂທລະສັບ ຂໍຄ່າເນັດນະ ຂໍຄ່າເນັດ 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 ກັບຜົມ ຜົມກໍເລີຍໂອນ 200 100 ໜຶ່ງພໍບໍ່? ໂອ້ຍ ບໍ່ພໍອ້າຍ ຕັ້ງຢ່າງໜ້ອຍກໍ 500 ຈັ່ງຊີ້. ເອີ ເຮົາກໍຄິດວ່າ ເອີ ເຂົາບໍ່ມີຈິງ ເຮົາກໍ ມັນບໍ່ມີແລ້ວ. ຄັບ. ໃຈ ຜົມກໍຄືວ່າ ອີຫຍັງອະ ໃຫ້ໄປແລ້ວກໍແລ້ວໄປ. ມາແລ້ວແມ່ເຢ ເປັນຕາຍບໍ່? ໂອ້ຍ ຫິວແມ່ນບໍ່? ແຕ່ກ່ອນໆກໍບໍ່ໄດ້ສົນໃຈເລື່ອງໝູ່ນີ້. ຄັບ. ຜົມຄອມເມັນໄປວ່ານ້ອງເຂົາບໍ່ເວົ້າບໍ່ເປັນຈິງ ຄັນຈັ່ງຊັ້ນຜົມກໍບໍ່ເວົ້າ ໄປດຣາມາ ໄປຄຸຍນຳ ແລ້ວພວກ FC ບ່າວໄລອະ ກໍບໍ່ຮູ້ເລື່ອງຮູ້ລາວນຳຜົມ ເຂົາກໍເວົ້າໄປໄດ້. ກໍບໍ່ຮູ້ລະຄັບ ເພາະວ່າທາງອ້າຍກໍຄຸຍກັບນ້ອງເພິ່ນ. ເອີ ນັ້ນລະ ນັ້ນລະ. ເພາະວ່າໄປຖາມນ້ອງເພິ່ນ ນ້ອງເພິ່ນກໍບອກວ່ານ້ອງເພິ່ນບໍ່ເຄີຍຄຸຍ ບໍ່ເຄີຍລົມ. ເນ່ຍ ນ້ອງບໍ່ເຄີຍຄຸຍ ນ້ອງກໍເວົ້າຄວາມຈິງ. ບໍ່ຮູ້ເຮັດຈັ່ງໃດລະຄັບ. ເອີ ແມ່ນໆ ຜົມກໍເຂົ້າໃຈ ຜົມເຂົ້າໃຈຢູ່. ຄັນວ່ານ້ອງເຂົາເບິ່ງຮູບເບິ່ງຫຍັງ ເບິ່ງໂປຣໄຟລ໌ຜົມ ເຂົາກໍຮູ້ຈັກແລ້ວວ່າໃຜ. ຄັບ. ຂະໜາດຮູບເຂົານ້ອງຍັງບໍ່ຮູ້ຊ້ຳ ຊື່ເຟສລາວຍັງ ນ້ອງຍັງບໍ່ຮູ້. ເດີຄັບເດີ. ນ້ອງ ຮະ? ທາງເຂົາເວົ້າວ່ານ້ອງ ນີ້ ຟັງເດີນີ້ເດີ ຄຸຍບໍ່ກັບໂປຣໄຟລ໌ຜູ້ນີ້ ແຫຼະ. ຄຸຍກໍຄຸຍ ບໍ່ຕ້ອງຄຸຍ. ໃຜ? ຄຸຍກໍຄຸຍທຳມະດາ. ເພິ່ນວ່າບໍ່ໃຫ້ຄຸຍອອກ ຜົມຢ້ານນ້ອງເຂົາຢາກອາຍ. ເພິ່ນວ່າຢ້ານເຈົ້າຢາກອາຍ. ຄັນມັນເປັນເລື່ອງຈິງກໍມີແຕ່ວ່າອອກບອກ ເລື່ອງຈິງຄັບ ເລື່ອງຈິງ. ມີແຕ່ເວົ້າໂລດແຫຼະ ຕໍ່ໄປນ້ອງເພິ່ນກໍຊິບໍ່ໄດ້ເຮັດອີກເດ້. ຄັນເລື່ອງຈິງ ເລື່ອງນີ້ເລື່ອງຈິງ ຄັນມັນແມ່ນເລື່ອງຈິງ ນັ້ນ. ເພິ່ນວ່າ ແຊັດທຸກແຊັດ ເງິນ ຜົມຊິບອກໃຫ້ ເງິນທີ່ຜົມໂອນໃຫ້ນ້ອງ ບໍ່ແມ່ນມີແຕ່ແຄ່ຜົມສົ່ງໃຫ້ ອັນນີ້ຜົມແຄ່ ຄືບໍ່ແມ່ນນ້ອງຫົວແນ່ໆແຫຼະພີ່ນ້ອງເອີຍ. ຄັບ. ຟັງແລ້ວກະ ເພາະວ່າແຊັດທີ່ເພິ່ນວ່າຊິໄດ້ໂອນເງິນໂອນຫຍັງ ມາໃຫ້. ຄັບ ໂອເຄຊະຄັບອ້າຍ ດຽວອັນ ຜົມ ຮູບທີ່ເຂົາສົ່ງມາ ແລ້ວກໍບໍ່ແມ່ນຮູບນ້ອງຊ້ຳ. ແລ້ວວັນນັ້ນມາເວົ້າວ່ານ້ອງ ແລະ ຮູບທີ່ເຂົາແຄປມາຫັ້ນສົ່ງໃຫ້ບ່າວໄລ ມັນ ລາວແຄປທາງອັນຄລິບ ແຄປໃນຄລິບພີ່ນ້ອງເອີຍ. ນັ້ນ ເຮົາກໍຮູ້ກັນຢູ່ຕົວນັ້ນ ແຕ່ວ່າຮູບທີ່ເພິ່ນ ແຄປມາໃນ ທີ່ວ່າເພິ່ນຄຸຍກັນຜົວໆເມຍໆນະ ຄືບໍ່ແມ່ນ ບໍ່ແມ່ນນ້ອງ ພີ່ນ້ອງເອີຍ. ແຕ່ວ່າອ້າຍເພິ່ນຢືນຢັນວ່າ ນ້ອງຫົວນີ້ເອົາອັນຮູບຄົນອື່ນມາໃສ່. ນ້ອງບໍ່ເຄີຍເອົາຮູບຄົນອື່ນມາໃສ່ ຖ້າບໍ່ແມ່ນຮູບເຮົາ ເຮົາຊິໃສ່ໄປເຮັດຫຍັງ? ຄົນອື່ນກໍວ່າແຫຼະເນາະ. ແມ່ນ. ສະແດງວ່າອ້າຍລາວເຂົ້າໃຈຜິດແລ້ວລະ. ເອົາ ກະບໍ່ເປັນຫຍັງເນາະ ໃນເມື່ອມັນບໍ່ແມ່ນຄວາມຈິງ ເຮົາກໍໄດ້ອອກມາບອກ ມາເວົ້າໃຫ້ FC ເພິ່ນເຂົ້າໃຈ ໂດຍ ວ່າມັນບໍ່ແມ່ນເນາະ. ເຮົາມາສະແດງຄວາມ ບໍລິສຸດໃຈເນາະ ທີ່ບໍ່ໄດ້ເປັນຄືທາງອ້າຍເພິ່ນເວົ້າ ພີ່ນ້ອງເອີຍ. ແມ່ນ. ແລ້ວກະມັນກໍມີຫຼັກຖານຫຼາຍຢ່າງຢູ່ ພີ່ນ້ອງເອີຍ ແຕ່ທາງອ້າຍເພິ່ນວ່າເວົ້າກະບໍ່ໃຫ້ອອກໃນຄລິບໃນຫຍັງກໍໄດ້ ຢ້ານນ້ອງເພິ່ນອາຍ ເພິ່ນວ່າ ແຕ່ວ່າບ່າວໄລກໍໄດ້ຖາມນ້ອງເພິ່ນແລ້ວ ນ້ອງເພິ່ນບໍ່ອາຍ ນ້ອງເພິ່ນວ່າ ເພາະວ່າ ບໍ່ແມ່ນຄວາມຈິງ ມັນບໍ່ແມ່ນຄວາມຈິງ ນ້ອງເພິ່ນວ່າ ນ້ອງກໍບໍ່ໄດ້ອາຍ ນ້ອງກໍ ບໍ່ແມ່ນຄວາມຈິງ ແລະ ນ້ອງເພິ່ນຊິອອກ ນ້ອງເພິ່ນຂໍອອກຄລິບເລີຍນີ້ ພີ່ນ້ອງເອີຍ ບ່າວໄລຈັ່ງໄດ້ອັດເນາະ ກໍຖາມນ້ອງເພິ່ນວ່າສາວຫວານຢູ່ໃສກໍໄດ້ເນາະ. ແມ່ນ ແລະໃນໂທລະສັບນ້ອງ ນ້ອງກໍໃຫ້ບ່າວໄລເບິ່ງ ແມ່ນ ເບິ່ງແລ້ວ ພີ່ນ້ອງເອີຍ ໃນບັນຊີທີ່ບລັອກທີ່ຫຍັງກະບໍ່ມີຮູບໂປຣໄຟລ໌ອ້າຍເພິ່ນ ພີ່ນ້ອງເອີຍ. ເອົ້າ ມີແຕ່ວ່າກິນເຂົ້າໃຫ້ມັນແຊບໆນີ້ແຫຼະ. ກິນເຂົ້າ ບໍ່ຕ້ອງຄິດຫຼາຍ ເພາະວ່າເຮົາບໍ່ໄດ້ເຮັດເດ້. ໂດຍ. ບໍ່ໄດ້ເປັນຄືເພິ່ນເວົ້າ. ເຖິງເຮົາຊິບໍ່ໄດ້ເຮັດ ແຕ່ລາວເວົ້າຊ້ຳໆ ຊ້ຳໆ ເຮົາກໍເສຍຫາຍຄືກັນ. ບາງຄົນທີ່ເຂົາບໍ່ຮູ້ ເຂົາອາດຊິເວົ້າວ່າແມ່ນຄວາມຈິງ. ນ້ອງຫາເປັນຄົນແນວນັ້ນ. ນີ້ກໍຄືເຮົາອອກມາສະແດງຄວາມບໍລິສຸດໃຈເດ້ ວ່າທາງນ້ອງເພິ່ນບໍ່ໄດ້ເປັນ ບໍ່ໄດ້ໄດ້ຮັບເງິນໃນສ່ວນນັ້ນ ພີ່ນ້ອງເອີຍ. ແມ່ນ. ແຕ່ຮູບທີ່ເພິ່ນສົ່ງມາທີ່ນັ່ງກັບລູກກະແມ່ນຮູບນ້ອງຫົວ ຄົນລະຄົນກັນກັບນ້ອງຫົວ ພີ່ນ້ອງເອີຍ. ຮູບນັ້ນນະ ປົກໂປຣໄຟລ໌ລາວກໍບໍ່ແມ່ນຮູບນ້ອງ. ແຕ່ວັນນັ້ນແຄປຫັ້ນ ຮູບນ້ອງຫັ້ນ ບ່າວລາວຖ່າຍຄລິບນ້ອງ ຕອນນ້ອງໃສ່ເສື້ອສີດຳຫັ້ນ ມາສົ່ງໃຫ້ບ່າວໄລ. ແມ່ນ. ແຄປເອົາຮູບໃນຄລິບ ຮູບໂຕແຄປນີ້ ມັນສາມາດແຄປກັນໄດ້ ພີ່ນ້ອງເອີຍ ແຕ່ວ່າໂຕໄອ້ແຊັດທີ່ເພິ່ນແຊັດກັນ ທີ່ເພິ່ນແຄປມາໃຫ້ເບິ່ງນະ ມັນບໍ່ແມ່ນຮູບໂປຣໄຟລ໌ນ້ອງຫົວ ພີ່ນ້ອງເອີຍ ແຕ່ວ່າຮູບທີ່ເພິ່ນແຄປນະ ແຄປໃນຊ່ອງຢູທູບນະ ແມ່ນ ພີ່ນ້ອງເອີຍ ຮູບນ້ອງຫົວ ໃຜກໍສາມາດແຄປມາໄດ້ໂຕນະ. ແມ່ນ. ແຕ່ວ່າຮູບໂຕທີ່ແຊັດ ທີ່ໂປຣໄຟລ໌ທີ່ແຊັດ ລາວແຄປຕອນນ້ອງໃສ່ເສື້ອສີຊົມພູ ມັນກໍເຫັນໄມຢູ່ເດ້. ແມ່ນ ກໍມີໄມຄືກັນນະ. ມີໄມ ເຂົາໜີບໄມ ຖ້າວ່າເຮົາຄຸຍລົມນຳກັນນີ້ ມັນຊິມີໄມຊະບໍ? ແມ່ນ. ໜີບໃນເສື້ອຫັ້ນນະ. ແມ່ນ. ຕອນເຮົາໂທເຄາະວິດີໂອ ຄັນວ່າຄືນ້ອງເພິ່ນຄຸຍກັນ ແລ້ວນ້ອງເພິ່ນຊິໄປໜີບໄມອາຈານລາວຕອນໃດ ພີ່ນ້ອງເອີຍ? ນີ້ ໃຊ່ ນີ້ພີ່ນ້ອງເອີຍ ໄມອາຈານລາວນີ້ ເພິ່ນເຈີຢູ່ນີ້ເນາະ ໄມນີ້ພີ່ນ້ອງເອີຍ ເພິ່ນແຄປເອົາໃນຊ່ອງ ພີ່ນ້ອງເອີຍ. ເອົາຜູ້ ແລ້ວໃສ່ເສື້ອສີດຳ ນີ້ ນີ້ພີ່ນ້ອງ ເພິ່ນແຄປເອົາເນາະ ໄມໄປເຈີຢູ່ນີ້ ແລະຮູບທີ່ນ້ອງອັນນັ້ນ ໃສ່ເສື້ອນີ້ນ້ອງກໍປູກຜັກ. ນີ້ກໍປູກ ທັງຜັກ ຊ່ອງໃຜ ຊ່ອງລຸງເຮີມ. ບໍ່ແມ່ນຊ່ອງລຸງເຮີມ ກໍຊ່ອງຜູ້ໃດຜູ້ໜຶ່ງນີ້ແຫຼະ ພີ່ນ້ອງເອີຍ. ຊ່ອງລຸງເຮີມ ເພາະວ່າ ຊ່ອງລຸງເຮີມຫັ້ນແຫຼະ. ມື້ທີ່ລຸງເຮີມລາວຊື້ຜັກມາໃຫ້ນ້ອງປູກຫັ້ນນະ ນ້ອງມາແຕ່ສອນ ແຕ່ເຮືອນສາວບຸດ. ນີ້ ອັນນີ້ນີ້ ຮ້ອຍທັງຮ້ອຍ ບໍ່ແມ່ນນ້ອງຫົວແນ່ນອນ ພີ່ນ້ອງເອີຍ. ບັດຮູບໂປຣໄຟລ໌ທີ່ເພິ່ນແຊັດກັນ ມັນບັດບໍ່ແມ່ນນ້ອງຫົວ ອັນນີ້ ພີ່ນ້ອງເອີຍ ນີ້ ນີ້ ທີ່ເພິ່ນມີໄອ້ຂໍ້ຄວາມທີ່ແຊັດກັນນະ ມັນບໍ່ແມ່ນນ້ອງຫົວ ບັດນີ້ ອັນນີ້ນະ ມັນຄົນລະຄົນນີ້ເນາະ. ແມ່ນ. ອັນນີ້ກໍຄືນຸ່ງສິ້ນນີ້ນະ ນຸ່ງສິ້ນອັນນີ້. ບັດໂປຣໄຟລ໌ນ້ອງ ນ້ອງບໍ່ເຄີຍນຸ່ງສິ້ນ ຖ່າຍຮູບໃສ່ປົກໂປຣໄຟລ໌ຈັກເທື່ອ. ເອົາ ກະຢ່າເພິ່ນດອກເນາະ ແລ້ວແຕ່ເພິ່ນຊິວ່າ ເຮົາບໍລິສຸດໃຈພໍ. ໂດຍ. ກິນເຂົ້າໃຫ້ອີ່ມຫະ ເນາະ. ເອົາ ກະຊິປະມານນີ້ເນາະ ນ້ອງຫົວເນາະ. ໂດຍ. ນ້ອງເພິ່ນອອກມາສະແດງຄວາມບໍລິສຸດໃຈ ພີ່ນ້ອງເອີຍ ວ່າບໍ່ໄດ້ຮັບເງິນໃນສ່ວນນັ້ນເນາະ. ແມ່ນ. ແລ້ວກໍບໍ່ຮູ້ຈັກກັບອ້າຍຜູ້ນີ້ ພີ່ນ້ອງເອີຍ. ແມ່ນ. ກໍຄືຮູບທີ່ເພິ່ນແຄປມາໃຫ້ຫັ້ນກະເປັນຮູບທີ່ວ່າເພິ່ນວ່າຄຸຍກັນນະ ມັນບໍ່ແມ່ນ ພີ່ນ້ອງເອີຍ ມີໄມໜີບຢູ່. ແມ່ນ. ເນາະ. 100 ພີ່ນ້ອງ. ເອົາ ໂອເຄຊັ້ນເນາະ ມີແຕ່ວ່າ ໂດຍ ທາງບ່າວໄລກໍຊິໄດ້ຂໍຈົບຄລິບ ປິດຄລິບລົງໄປພຽງສ່ຳນີ້ກ່ອນ ພີ່ນ້ອງເອີຍ. ຈັ່ງໃດກໍບໍ່ຕ້ອງຄິດຫຼາຍເດີນ້ອງເດີ. ໂດຍ. ເພາະວ່າມັນບໍ່ແມ່ນຄວາມຈິງ. ໂດຍ. ຄວາມຈິງເປັນສິ່ງບໍ່ຕາຍ ພີ່ນ້ອງເອີຍ. ນ້ອງກໍບໍ່ໄດ້ຢາກຄິດຄືກັນ ຕອນນັ້ນລາວຄອມເມັນ ນ້ອງກໍ ຄອມເມັນມາຫຼາຍ ລາວຄອມເມັນມາຫຼາຍນີ້ ພີ່ນ້ອງເອີຍ. ນ້ອງກໍເຫັນຢູ່ຫຼາຍໆຊ່ອງຢູ່ ລາວຄອມເມັນ ນ້ອງໄດ້ເຂົ້າໄປອ່ານ. ກໍຖ້າລຸ້ນເບິ່ງອີກເນາະ ວ່າທາງອ້າຍເພິ່ນຊິຄອມເມັນເຂົ້າມາແນວໃດເນາະ. ແມ່ນ. ລາວກໍຍັງຊິຢືນຢັນວ່ານ້ອງອີກບໍ່? ໂດຍ ໂອເຄ ສະປະ ສະບາຍດີເດີເນາະ ພີ່ນ້ອງ. ທັງໆທີ່ໃນໂທລະສັບນ້ອງ ນ້ອງກໍໃຫ້ບ່າວໄລເບິ່ງໝົດແລ້ວ. ແມ່ນໆ ບ່າວໄລເບິ່ງໝົດແລ້ວ ໃນບັນຊີທີ່ບລັອກທີ່ຫຍັງ ພີ່ນ້ອງເອີຍ ບໍ່ມີ. ໄປ ມີແຕ່ວ່າອ້າຍຊິອອກກ່ອນເດີ ຊະເດີ ມັນຄ່ຳມັນມືດເດີ. ຂອບໃຈຫຼາຍໆເດີ ສຳລັບກັບເຂົ້າແກງໜູແຊບໆ. ໄປ ພີ່ນ້ອງເອີຍ ສຳລັບຄລິບນີ້ລ່ຳລາເດີ ພີ່ນ້ອງເດີ ພົບເຈີກັນໃນຄລິບໜ້າເນາະ. ສະບາຍດີເດີ.